ହେଲୋ ସାଙ୍ଗମାନେ, ଚାଲ ଆଜ୍ ମୁଇଁ ଚନା ମସଲା ବନଉଛେଁ, ଯେନ୍ଟା କି ବିନା ପିଆଜ୍ ଲେସୁନ୍ରେ ହେଇଛେ, ପୁରା ସାଧା, ଯେନ୍ଟା କି ଉଷା ବ୍ରତରେ ବି ଆପଣମାନେ ବନେଇକରି ଘରେ ଖାଇପାରବେ। ପହେଲା ଗୁଟେ କଢ଼େଇ ନେନି, କଢ଼େଇ ଗରମ ହେଇ ସାରିଲା ପରେ ସେଥିରେ 2-3 ଚାମଚ ତେଲ୍ ଦେନି। ତେଲ୍ ଗରମ ହେଲା ପରେ ସୋରଷ ଦେଇକରି ଫୁଟବାର୍ ଲାଗି ଛାଡ଼ିଦେନି। କିଛି ଅଦା ଦେଇଦେନି, ତାହାକେ ଛୋଟ୍ ଛୋଟ୍ ପିସ୍ କରି କରି ଚୁପି ଦେଇଥିନି। ତାର୍ ପରେ ସେଥିରେ କିନି ମସଲା ଦେଇକରି ଭାଜୁଛେଁ। ମସଲା ଯେତେବେଲେ ଭଲସେ ଭାଜି ହେଇଯିବା କିନି, ସେଥିରେ ହଲ୍ଦି ପାଉଡ଼ର, ତାପରେ ଲଙ୍କା ଗୁଣ୍ଡ ଦେଇକରି ଗୋଲାମି। ଗୁଲେ ଗୁଲେ ହେଇ ସାରିଲା ପରେ ଟିକେ ଭାଜି ହେଇଯିବା। ହଲ୍ଦି ଭାଜି ହେଇ ସାରିଲା ପରେ ଆମେ ସେଥିରେ କିଛି ଗରମ ମସଲା, ଯେନ୍ଟା କି ମୁଇଁ କିଙ୍ଗ ମସଲା ଦେଇଛେଁ, କିଚେନ୍ କିଙ୍ଗ ମସଲା ଦେଇ ଦେଇଛେଁ। ମସଲା ଟିକେ ଜଷ୍ଟ ଭାଜି ହେଇଗଲା ପରେ ମୁଇଁ ଯେନ୍ ତିନ୍ ଚାରିଟା ଟମାଟୋ ରଖିଥିନି, ତାହାକେ ଗ୍ରାଇଣ୍ଡିଙ୍ଗ କରିଦେଇଥିନି। ଗ୍ରାଇଣ୍ଡିଙ୍ଗ କରି ଦେଇକରି ସାଇଡ଼୍ ରଖିଥିନି, ତାହାକେ ଆମେ ପେଷ୍ଟ ଦେଇଦେମି। ପେଷ୍ଟ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ଲୁଣ ଦେମି। ଲୁନ୍ ଦେଇ ସାରିଲା ପରେ ଭଲସେ ତାହାକେ ଗୋଲେଇ ଦେମି, ଗୋଲବାର୍ ଲାଗି ଛାଡ଼ିଦେମି। ତାପରେ ଫୁଟିଯିବା, ଫୁଟି ଫୁଟି ଆଇବା ଭଲସେ। ଦେଖ, କେନ୍ତା ମସଲା ଭାଜି ହେଇଗଲା। ମସଲା ଭାଜି ହେଇ ସାରିଲା ପରେ ଆମେ ଯେନ୍ ସିଝେଇଥିନି, ସିଝେଇଛେ ମୁଇଁ ଚନା ଆର୍ ଆଲୁକେ ସିଝେଇଛେଁ, କାବୁଲି ଚନା ଆଲୁକେ ଏଥର ପହେଲା ଦେଇଦେମି। ତାପରେ ଚନାକେ ଦେଇକରି ଦେଖ ଗୋଲାମି। ଦେଖ କେତେ ଆଲୁ ଦଉଛେଁ, କେତେ ମୁଇଁ ବହୁତ ଲୋକଟା ବନଉଛେଁ, ସେଥିର୍ଲାଗି ବେଶୀ ଟିକେ ହେଇଛେ। ତାପରେ ଫୁଟବାର୍ ଲାଗି ସେଥିରେ ଘାଣ୍ଟି ଘୁଣ୍ଟା ଇଆଡ଼ୁ ସିଆଡ଼ୁ କରିଦେମି। ତାପରେ ପାଏନ୍ ଦେଇଦେମି। ପାଏନ୍ ଦେଇ ସାରିଲା ପରେ ଭଲସେ ଫୁଟିଯିବା ସାଇଡ଼୍ ଆମେ ତାହାକେ ଓହ୍ଲେଇକରି ଆମେ ଭାତ୍ ସାଙ୍ଗେ, ରୁଟି ସାଙ୍ଗେ ସବୁଥିରେ ଆମେ ଖାଇପାରମା। ହେଲା, ମୋର୍ ଭିଡ଼ିଓ ଯାହାକେ ଭଲ୍ ଲାଗୁଛେ, like, comment, share and subscribe କରବାଟା ନାଇଁ ଭୁଲବେ। ମତେ ସପୋର୍ଟ କରବେ। ରହିଲି, ଆପଣମାନଙ୍କ ସପୋର୍ଟ ବିନା ମୁଁ ଆଗକୁ ବଢ଼ି ପାରିବିନି। ଜୟ ଜଗନ୍ନାଥ।